สมากะสะดุละสะบุนิสิละทองโซละนิสิโฮอวิธีลินเนวิละกะปะนะอันพะนอละมันตินีลินเนวิละตะรุพะนอคลายมาตาตองไทตันไทโซละอวิธีทอมิทอมาละสะตองสะตันจองลอအဂိုင်ဘိုယောမွဲအလက်တောင်ထိုင်းတန်ထိုင်းပါစေဘိုးပကွေးလေးအတွတာမွဲဘိုးပေါ့လှအဆောင်မန်အတွနော်လောဘာလစနောက်လှအလောင်းလကားအောင်ဝေလှအဝေဒီအတရဖနောကိုရှတ်ထန်စတာစေဝေဒာအာလာပနဇရက်ဘူယေရှုစပါဆိုင်လှဘာဒေနာနော်မွဲစနော်လိုက်နဂိုင်မာခါခေါပါစီဟာနဝေဒာယောနမွဲပါလာလကားလိုင်းနော်จิตติยาชิเวโลนมเวยวาอสสิงขีลกาโนโลเยชูอันละเวโนตาสิเวดาออลัมมะเปตาไซทันขวยละอลองเสสนานโนดึกไกทันเวนานาลิตาโกชะทันเซลออลุตองพัดดุตาไซทันขวยเวโลตาอเวดีโกกาดิท้อมีท้อมมาเวโนทาวิดิสอันสันโลดาสิเวดาอโยมเวสนอลาစတောစတံယောမွဲဘိုတိလိုက်အဂိုက်ဘိုယောအဝေမန်လုတ်စက်နာလက်ဖလအဆောင်မန်တာအဝေဒီခုနာအလူမကုအမိခထန်တာလန်လဂါလီလီနောထခန်ယာခလိုင်မလောမွဲကဆာယောအစတထုအပရလော